སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་མདང་ནང་ཙོགས་ལ་དེ་ནི་ང་དང་མདང་ཁྱེར་ཏེ་ན་ང་དང་དེ་ནི་ཁྱིམ་པ་ལ་གཙོ་བོ་དེ་ནི་ང་དང་གདམས་པའི་ཡང་ན་བསླབ་བྱ་ལྔ་པའི་ནང་ང་ཞུན་ཅིག་དང་ཡིན་ནོག། སོང་པ་སང་ན་ད་མདང་ང་དང་ཁོང་ཁྲོ་སྐྱེ་མི་རིགས་པ་དང་ཁོང་ཁྲོ་སྐྱེ་ན་ག་ཁྱེར་ཏེ་ན་ང་དང་ཁྱེར་ཏེ་ན་ཁོང་ཁྲོ་ལ་གོ་སྐབས་མི་བྱིན་ཅེས། ཁོང་ཁྲོ་སྐྱེ་ཅེས་སི་གོ་སྐབས་མི་བཏང་ཅེས། ག་བཟོད་པའི་ཉམས་ལེན་བཅོ་ན་དེའོ་དཀའ་ཐུབ་ཀྱི་གནས་མ་ན་ཁྱད་པར་དུ་འཕགས་པ་ཞིག་ཡིན་མཁན་ནི་སྐོར་ལ་ཞིབ་ཅིང་ཕྲ་བ་ད་ག་ཡིན་ན་གསུངས་ཏེ་ཡོད་མཁན་ནང་བཞིན་ཅིག་དེ་ནི་ངས་མདོར་བསྡུས་བཅོས་སི་ཚུལ་དུ་ཞུས་པིན། སོང་པ་སང་ན་ད་དེ་རིང་ཡིན་དེ་ཀ་ན་ང་དང་མདང་ཡང་དེ་ན་ལྷག་མ་ཁོང་ཁྲོ་སྐྱེ་ན་ཡང་གལ་ཏེ་དེ་སྟིང་ན་དེ་ནི་ཁོང་ཁྲོའི་རྒྱུན་མ་སྐྱང་ང་ཡང་མེད་ན་ང་དང་འཁོན་དུ་མ་འཛིན་པ། ཧ་ལེ་ང་དང་སེམས་ལ་གཏིང་ནད་ཁུར་ཏེ་མ་འདུག་ག་ད་དོ་ཟེར་ན་འོ་དོ་འོ་དོ་ཟེར་ཏེ་ནོག། སོང་པ་སང་ན་འོ་དེ་སྐོར་ལ་ག་གསུང་ཡིན་ཅིག་དང་ཡིན་ནོག་ཧ་ལེ། སོང་པ་སང་ན་ད་དེ་སྐོར་ལ་ང་དང་རྩ་བའི་ནང་དེ་ནི་ག་བཤེས་སྤྲིང་ནང་ཅི་གསུངས་ཏེ་འདུག་ཟེར་ན། ཧ་ལེ་ག་བདག་ནི་འདིས་སྤྱོད་འདིས་བདག་ཕམ་པར་བྱས། འདིས་བདག་ནོར་འཕྲོག་པར་གྱུར་ཏོ་ཞེས། འཁོན་དུ་འཛིན་པའི་འཁྲུག་ལོང་རྣམས་སྐྱེས་ཏེ། འཁོན་འཛིན་རྣམ་སྤངས་བདེ་བར་གཉིད་ཀྱིས་ལོག་གསུངས་སུ་འདུག་ག་ལེ། ད་སོང་པ་སང་ན་ག་ཁྱེར་ཏེ་ན་ང་དང་ཁོང་ཁྲོ་ལ་གོ་སྐབས་མ་བཏང་ན་ཚང་མ་སང་རྒྱལ་ཤོས་པོ་ནོག། ད་དེའོ་ཁྱེར་ཏེ་ན་ཁོང་ཁྲོ་སྐྱེ་མ་བཅུག་ན་ང་དང་ག་བཀག་ཉན་ན་དེ་ནས་ཀ་ན་བཀག་ཉན་ཏེ་གལ་ཏེ་བར་བར་ལ་ཡང་ང་དང་ཨ་ལེ་རྐྱེན་དང་དེ་ཟུག་གི་དབང་གིས་ཁོང་ཁྲོ་སྐྱེས་ཏེ་ཡོང་ན་ཡང་འཁོན་དུ་མི་འཛིན་ཅེས་པོའམ་ཡང་ན་ཁོང་ཁྲོའི་རྒྱུན་མི་སྐྱང་། ཁོང་ཁྲོའི་དེ་ནས་རྒྱུན་མི་སྐྱང་ཅེས་པོ་ཁྱེར་ཏེ་ན་ཡང་ཁག་ཅན་ཅིག་ཡིན་ནོག་གསུངས་ཏེ་ད་དེ་རིང་གཙོ་བོ་འོ་དེ་སྐོར་ལ་གསུངས་ཏེ་ནོག་ལེ། སོང་པ་སང་ན་ད་དག་ས་ང་དང་རྩ་བའི་ནང་ཁྱེར་ཏེ་ན་ཧ་ལེ་བདག་ནི་འདིས་སྤྱོད་འདིས་བདག་ཕམ་པར་བྱ་ཟེར་པོ་ཅིག་ད་ང་དང་འཁོན་འཛིན་པོ་ཁྱེར་ཏེ་ན་ག་ཟུག་གི་ཡོང་བ་ཀྱག་ཟེར་ན་ང་དང་སེམས་ནང་ལ་འཁོན་དུ་འཛིན་ཏེ་ཁོའི་འོ་ཟུག་སེམས་ནང་ལ་གཏིང་སེམས་ཀྱི་གཏིང་ན་ང་དང་དེའོ་ཁུར་ཏེ་འདུག་ཅེས་པོ་ག་ཟུག་གི་ཡོང་བ་ཀྱག་ཟེར་ན། བདག་ནི་ཟེར་པོ་ཅིག་ང་ནི་ཧ་ལེ་ཡིན་ན་ཟུག་ང་དང་བདག་ཟེར་པོ་ཅིག་ང་ཟེར་ནོག། ད་བདག་དང་ང་གཉིས་ཀ་ཙོགས་ཟེར་ནོག་ཧ་ལེ། ང་ནི་ཟེར་ན་བདག་ནི་ཟེར་ན་ཙོགས་ཟེར་ནོག། ད་ང་དང་སུ་དང་སུ་ཞིག་ཡིན་ན་ཡང་ཧ་ལེ། ང་དང་དེ་ནས་ག་འཁོན་འཛིན་ནམ་ཡང་མིན་ན་ང་དང་འཁོན་དུ་འཛིན་ཙ་ན་ང་དང་བསམ་བློ་ག་ཟུག་ཞིག་ཁུར་ཏེ་འཁོན་དུ་འཛིན་ནས་ཀྱག་ཟེར་ན། ཧ་ལེ་བསམ་བློ་ག་ཟུག་ཞིག་ཁུར་ཏེ་དེ་ནས་ང་དང་འཁོན་དུ་འཛིན་ནས་ཀྱག་ཟེར་ན་བདག་ནི་འདིས་སྤྱོད་ཟེར་མཁན་པོ་ཅིག་ཧ་ལེ་འདིས་སྤྱོད་ཟེར་མཁན་པོ་ཅིག་མི་གཞན་ཅིག་གིས་ང་དང་ཨི་ངོ་ཨ་དེ་ནས་ག་སྤེ་ར་ངན་པ་ཡང་ན་ཚིག་ངན་པ་ཞིག་ཟེར་ཏེ་ཚིག་ངན་པ་ཟེར་མཁན་པོ་ཅིག་ད་ཁོས་ང་ལ་ཚིག་ངན་པ་འདི་ཟུག་ཞིག་ཟེར་ནག། ཧ་ལེ་ཁོས་ང་ལ་ཨི་ཟུག་ཞིག་བཅོས་བསམ་སྟེ་ང་དང་འོ་དེ་ཀ་ན་ང་དང་འཁོན་དུ་འཛིན་ན་ནོག་ཧ་ལེ་འཁོན་འཛིན་བཅོ་ནོག། སོང་པ་སང་ན་ད་འཁོན་འཛིན་བདག་ནི་འདིས་སྤྱོད། འདིས་བདག་ཕམ་པར་བྱས། ཡང་རིགས་གཅིག་ག་ང་དང་ཚིག་ངན་པ་དང་སྤེ་ར་ངན་པ་ཨི་ཟུག་ཁོས་ང་ཟེར་ནག་ཟེར་ཏེ་ང་དང་འཁོན་དུ་མ་འཛིན་ན་ཡང་མི་གཞན་ནིས་ང་དང་རྡུངས་ཏེ། ཡང་མིན་ན་མི་གཞན་ནིས་ང་དང་ངོ་ཐག་པས་བཏགས་ཏེ་བོར་ཅེས་ཟེར་ར་ཙོགས་ད་ང་དང་ཁྲིམས་བཏང་སྟེ་ག་རྩ་ནང་ཐག་པ་ཅི་དང་བསྡམས་ཏེ་བོ་ཨི་ཟུག་ང་དང་བར་བར་ལ་ཨི་ངོ་ཅོ་མཁན་ཡོང་བ་སང་ན་འོ་ད་འདིས་བདག་ཟེར་མཁན་པོ་ཅིག་འདིས་ང་བཏགས་ཏེ་བོར་ཏེ་ང་ཕམ་པར་བྱས་ན་ཧ་ལེ་ང་མདོར་བསྡུ་ན་ཨི་ངོ་བཙོག་པོ་བཅོས་བསམ་བློ་ཁུར་ཏེ་ཨི་ངོ་ཁོས་ང་ལ་སྔན་མ་ཨི་ངོ་ཨི་ཟུམ་ཨི་ཙམ་ཨི་ཙམ་ང་བཙོག་པོ་བཅོས་ག་ཟུག་གི་བཙོག་པོ་བཅོས་ཟེར་མཁན་པོ་ཅིག་སྤེ་ར་ངན་པ་དང་ཚིག་ངན་པ་ཨི་ཟུག་ཨི་ཟུག་རེ་ཟེར་ན། ཁོས་ང་ཨི་ངོ་བེར་ཀ་ཅི་དང་ཨི་ཟུག་རྡུངས། ཡང་མིན་ན་ཁོས་ང་ཐག་པ་བཏགས་ཏེ་བོར། སོང་པ་སང་ན་ཁོས་ང་ཚོད་བཅད། ཁོས་ང་ཐུབ་ཚོད་དང་ཁོས་ང་ཕམ་པར་བྱས་ཟེར་ཏེ་འོ་ཟུག་གི་བསམ་བློ་རེ་ཁུར་ཏེ་ང་དང་དེ་སེམས་སི་ནང་ཁུར་མཁན་པོ་ཅིག་དེ་ཀ་ན་ང་དང་ཅི་ཡོང་བ་ཀྱག་ཟེར་ན་འཁོན་འཛིན་པོ་ཡོང་བ་ཀྱག་ཧ་ལེ། སོང་པ་སང་ན་ད་ཡང་རིགས་ཤིག་ག་ཁོས་ང་ལ་ང་དང་ཨི་ཟུག་ཞིག་མ་བཅོ་ན་ཡང་མ་འོངས་པ་ན་ཧ་ལེ་འདིས་བདག་ནོར་འཕྲོག་པར་གྱུར་ཏོ་ཞེས། ད་འདིས་བདག་ནོར་འཕྲོག་པར་གྱུར་ཏོ་ཞེས་ཟེར་མཁན་པོ་ཅིག་ཡང་ང་དང་འཁོན་འཛིན་རིགས་གཅིག་ག་ཟུག་གི་ཡོང་བ་ཀྱག་ཟེར་ན། སྔན་ལ་ད་ཁོས་ང་ཨི་ཙམ་ཞིག་ཕན་གནོད་སྐྱེལ་ཅེས་ནང་བཙོག་པོ་འབད་ཅེས་ཅི་དང་ཅང་མ་འབད། ཡིན་ན་ཡང་དག་སའང་དེ་ཙམ་ཞིག་ཅང་བཅོ་བ་མི་ནུག། ཡིན་ན་ཡང་ད་ཁོས་མ་འོངས་པ་ན་ཅི་བས་ཏེ་ཡང་སྲིད་ཇུས་ཤིག་བཏང་སྟེ་ཡང་ན་ང་ལ་གནོད་སྐྱེལ་ལོག་ཡང་ན་ང་འོ་དེ་ནི་མ་འོངས་པ་ན་ཁོས་ང་ཧ་ལེ་དེ་ནི་ག་ང་རང་ང་གནོད་མ་སྐྱལ་ན་ངའི་ཕྲུ་གུ་ངུ་ལ་གནོད་སྐྱལ་ལོག། ངའི་ས་ཞིང་རྡོ་སྐྱེད་ངུ་ལ་གནོད་སྐྱལ་ལོག། ངའི་ནང་ཁང་པ་གནོད་སྐྱལ་ལོག། ངའི་རྒྱུ་ནོར་ལོངས་སྤྱོད་ལ་གནོད་སྐྱལ་ལོག་བསམ་སྟེ་འདིས་ཧ་ལེ་བདག་གནོད་ བདག་ནོར་འཕྲོག་པར་གྱུར་ཏོ་ཞེས། ཡང་མེད་ན་ངའི་ས་ཀྱད་དེ་ཀ་ན་ཁོའི་ས་ཀྱད་ང་ཞའི་ས་ཀྱད་དེ་ཀ་ན་ཁོ་བགོས་ཏེ་ཁྱེར་རོག། ཡང་མེད་ན་ང་ཞའི་ཅ་ལག་གི་ཀ་ན་བགོས་ཏེ་ཁྱེར་རོག་བསམ་སྟེ་ཡང་ང་དང་ཨེ་ནི་ཕ་མ་གཅིག་གི་ཕྲུ་གུ་ཡིན་ན་ཕྲུ་གུ་ཨ་ཅོ་ནང་ང་ང་དང་འཁོན་འཛིན་པོ་ཁེ་ཏེ་ན་ག་ཟུག་ཞིག་ཡོང་བ་ཀྱག་ཟེར་ན་འོ་དེ་ང་དང་རྒྱུ་ནོར་ཅ་ལག་ཡང་མེད་ན་ས་ཞིང་རྡོ་ཀྱད་སྒོ་ལྕང་ལག་ཚུགས་ཟེར་ར་ཁེ་ན་འོ་ཟུག་ཡོད་པ་སང་ན་འདི་ཡིས་བདག་ནོར་འཕྲོག་པར་འགྱུར་རོ་ཞེས་ཟེར་ན་ཁོས་ངའི་མ་འོངས་པ་ན་ནོར་དང་ཅ་ལག་ཨ་ནི་ལྐོག་སྟེ་ཁྱེར་ཆ་ཨིན་ནོག་ལྐོག་སྟེ་ཁྱེར་རོག་བསམ་སྟེ་འོ་དེ་ཡང་ང་དང་སེམས་སི་ནང་མ་འགྲིག་པ་དང་གྲལ་མ་འགྲིག་པ་དང་ཧྲོ་ཡོངས་ཏེ་ཡང་འཁོན་འཛིན་ཅིག་ང་དང་ཟུམ་སྟེ་འདུག་གེད་ཀྱག་གསུངས་ནོག། ཁོང་དུ་འཛིན་པས་འཁྲུག་ལོང་རྣམས་སྐྱེ་སྟེ། གལ་ཏེ་ད་ང་དང་འོ་ཟུག་གི་དེ་ནི་འཁོན་འཛིན་བཅོས་ཏེ་འདུག་ན་ད་དེ་ཀ་ན་ང་དང་ཅི་ཡོང་ཡོད་ཀྱག་ཟེར་ན་ང་དང་ཨེ་ནི་འཛིང་མོ་འཁྲུག་ལོང་ཟེར་ན་ང་དང་འཁྲུག་པ་ལོང་བ་ཟེར་ན་ང་དང་འཛིང་མོ་ཡོང་ཅེས་མ་མཐུན་པ་ཡོང་ཅེས་ཨེ་ནི་གཅིག་ནང་གཅིག་གི་ནང་ཟེར་ལེན་སྡུག་ལེན་ཆ་ཅེས་པོ་ཁེ་ཏེ་ན་ག་ཟུག་གི་ཡོང་ཡོད་ཀྱག་ཟེར་ན་སེམས་ནང་ལ་འཁོན་འཛིན་ཁུར་ཏེ་ཡོད་པ་སང་ན་འོ་དེ་ཁེ་ཏེ་ན་ང་དང་ཕ་མ་གཅིག་གི་ཕྲུ་གུ་ཡིན་ནའང་འདྲ། ཨེ་ནི་ང་དང་ཁྱིམ་མཚེས་ཡིན་ནའང་འདྲ། གཉེན་དྲུང་ཡིན་ནའང་འདྲ། མཛའ་བོ་ངོ་ཤེས་ཡིན་ནའང་འདྲ། ང་དང་འཛིང་མོ་ཆ་ཅེས་པོ་ཁེ་ཏེ་ན་ག་ན་ཡོང་ཡོད་ཀྱག་ཟེར་ན་འཁོན་འཛིན་ནི་བྱས་ཏེ་ཡོང་ང་ནོག་གསུངས་ཏེ་ན་འཁོན་དུ་འཛིན་པས་འཁྲུག་ལོང་རྣམས་སྐྱེ་སྟེ་གསུངས་ཏེ་བ། འོ་གལ་ཏེ་འཁོན་འཛིན་བཅོ་ན་ཨེ་ནི་བདེན་པ་ང་དང་མ་མཐུན་པ་ཡོང་ཅེས་དང་འཛིང་མོ་ཡོང་ཅེས་པོ་ཁེ་ཏེ་ན་སུའི་བྱས་ཏེ་ཡོང་ཡོད་ཀྱག་ཟེར་ན་འཁོན་འཛིན་ནི་བྱས་ཏེ་ཡོང་ཡོད་པ་སང་ན་འཁོན་འཛིན་ཁེ་ཏེ་ན་བདེན་པ་རང་ང་དང་རྒྱལ་ལ་མ་ནོག་ཟེར་དང་དེ་ནའང་གཙོ་བོ་ཨེ་ནི་དག་ས་ང་དང་ཁྱིམ་པ་བདམས་པའི་དེ་ནི་བསླབ་བྱ་ཡིན་པ་སང་ན་ང་དང་ཁྱིམ་པ་གྲོང་པའི་ནང་བཞུགས་ཙ་ན་འོ་ཟུག་གི་གོ་སྐབས་པོ་ཁེ་ཏེ་ན་མ་མང་པོ་ཡོང་ཡོད་ཀྱག། མདང་ཞུ་ཁན་ནང་ཙོགས་ལ་ཁོ་ང་དང་ཚོང་ངི་རིགས་ཤིག་ཡིན་ནི་ཚོང་ངི་ལས་བཅོ་ནོག། ཡང་ཚོང་ངི་ནང་ཡང་ངའི་ཚོང་པོ་རྒུད་ཅ་ལ་ཁོའི་གནོད་སྐྱལ་ལོག་བསམ་ཁན་རིག། ཡང་མེད་ན་ངའི་ཚོང་པོ་ནང་ཁོའི་ཀ་ང་ཞའི་ཨ་བ་ཨ་མའི་ཚོང་པོ་ཁེ་ཏེ་ན་ང་དགོས་ཏེ་མི་ཐོབ་བོག་བསམ་ཁན་རིག། དེ་ན་ཙོགས་ལ་ང་དང་དེ་ནི་ནང་ཁང་པའི་ནང་འདུག་སྟེ་དེ་ནི་ཕྱག་ལས་མཛད་ཁན་ངུན་ལ་ཡང་འོ་ཟུག་གི་ཡོང་ཅེས་སི་གོ་སྐབས་མང་པོ། འོ་ད་དེ་ན་ཙོགས་ལ་ང་དང་ད་ཁྱིམ་པའི་ནང་བཞུགས་ཏེ་ཕྱག་ལས་ག་ཟུག་ཞིག་མཛད་ཁན་ཡིན་ན་འོ་དེ་ཚང་མ་ཡོང་ཅེས་སི་ཡོང་ཅེས་ཐག་ཉེ་མོ་ནང་ཡོང་ཅེས་པོ་ཁེ་ཏེ་ན་རྒྱུ་རྐྱེན་མང་པོ་ཞིག་ཡོད་པ་སང་ན་ད་བདེན་པས་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ཚང་མ་གཟིགས་ཏེ་དེ་ཚང་མ་མཁྱེན་ཏེ་ཨེ་ནི་ང་དང་ད་ཨི་ཟུག་ཨི་ཟུག་ཡོང་ཅེས་འདུག་ཧེ། འོ་ཁེ་ཏན་ཏན་ཏིག་ཏིག་མ་བཅོ་ན་འོ་དེ་ནི་ང་དང་བདེན་པ་ཨེ་ནི་རང་གཞན་རོགས་གསུམ་ཚང་མའི་ཚེ་འདི་ཡང་ཅང་མེད་ཁན་ཅིག། ཨེ་ནི་ཚེ་ཕྱི་མ་ཡང་ཅང་མེད་ཁན་ཅིག་ཡོང་ཅེས་སི་རྒྱུ་ཡོང་ཅེས་སི་ང་དང་མ་ཉེན་ཁ་ཆེན་མོ་འདུག་ཟེར་ཏེ་ཨེ་ནི་དག་ས་རེ་རེ་ནང་རེ་རེ་གསལ་པོ་བཅོས་ཏེ་ང་དང་སྟན་ན་མཛད་དེ་ནོག་ཧ་ལེ། ད་འཁོན་འཛིན་རྣམ་སྤངས་བདེ་བ་ཉིད་ཀྱིས་ལོག། འོ་ད་གལ་ཏེ་ང་དང་འཁོན་འཛིན་ཡོད་ན། འོ་ད་བདེན་པ་ཨེ་ནི་ང་དང་ཅི་ཡོང་ང་མེད་ཀྱག་ཟེར་ན། ད་གོ་མེ་ཀ་ད་ང་དང་སེམས་འཁྲུགས་ཏེ་སེམས་ལ་སྐྱིད་པོ་མ་ཡོང་ང་ཨེ་ནི་ག་ཨེ་ནི་ང་དང་ཉི་མ་ཟ་ཞིག་ཟ་ན་དོའང་འགྲོ་བ་མེད་ཁན་ཅིག། ག་སྐོམ་ཅིག་ཡང་མེད་ན་ང་དང་འཐུང་ཅེས་སི་རིགས་ཤིག་མ་ན་ཞིམ་པོ་མངར་མོ་ག་ཟུག་ཞིག་ཡོད་ན་དོའང་འགྲོ་བ་མེད་ཁན་ཅིག། དེར་མ་ཟད་ཨེ་ནི་ང་དང་མཚན་ལ་གཉིད་དང་ཡོང་ང་མ་ནོག་ཟེར་ཏེ་ཧ་ལེ། འཁོན་འཛིན་སྤངས་ན་བདེ་བ་ཉིད་ཀྱིས་ལོག་གསུངས་ཏེ། གལ་ཏེ་འཁོན་འཛིན་ཡོད་ན་ནི་གཉིད་ཡོང་ང་མ་ནོག། འཁོན་འཛིན་མེད་ན་ནི་འོ་མཚན་ལ་གཉིད་པོའང་སྐྱིད་པོ་ཡོང་ང་ནོག་གསུངས་ཏེ། ད་དེའོ་ཨིན་ན་ཨིན་ནོག་ག་ལེ། ང་དང་རང་ང་དང་ཚང་མ་དེ་ཚང་མའི་ཉམས་མྱོང་ཡོད་དེ་ནོག། ག་རང་མ་མཐུན་ཁན་ཅིག་རང་ཁྱིམ་མཚེས་པའི་ཞིག་འོ་ད་ཁོས་ང་དེ་ཡག་དེ་ནི་ང་སྤེ་ར་ཨི་ཟུག་བཙོག་པོ་ཟེར་ནག་པ་ཟེར་དོ་སེམས་སི་ནང་ཁུར་རིན་ཁུར་ཏེ་ཁུར་ཏེ་བསམ་བློ་བཏང་འདུག་ཨན་པ་ཅིག། ད་ཨ་བོ་ད་རུང་ཅི་ང་ཅི་ཟེར་དགོས་ཤ་རག། ཁོས་ང་ཨི་ཟུག་ཞིག་ཟེར་ན་ཧ་ལ། ཡང་མེད་ན་ཁོས་ངའི་ཕྲུ་གུ་ངུན་ལ་ཨི་ཟུག་ཞིག་ཟེར་ན་ཧ་ལ། ཡང་མེད་ན་ཁོས་ངའི་ཕ་མ་ངུན་ལ་ཨི་ཟུག་ཞིག་ཟེར་ན་ཧ་ལ་བསམ་སྟེ་ང་དང་འཁོན་དུ་འཛིན་ཏེ་ཡོད་ན་ཨེ་ནི་བདེན་པ་བསམ་བློ་མི་འཁོར་དགུ་འཁོར་ད་ཨ་བོ་ཟེར་དགོས་ཤེས་ཨི་བོ་ཟེར་ཁན་ནི་དེ་བསམ་བློ་ཚང་མ་ཁུར་རེ་འདུག་ཨན་པོ་ཅིག་འཁོར་རེ་འདུག་ཨན་པོ་ཅིག་ང་དང་གཉིད་དང་ཨེ་ནི་བདེ་མོ་བས་ཏེ་ཡོང་ང་མ་ནོག་གསུངས་ཏེ་ནོག། ད་ཟས་ངུན་ལ་ཡང་འགྲོ་བ་ཡོང་ང་མ་ནོག། སྐོམ་ངུན་ལ་ཡང་ཨེ་ནི་འགྲོ་བ་ཡོང་ང་མ་ནོག་གསུངས་ཏེ་སོང་པ་སང་ན་ཅི་འདུག་ང་དང་འཁོན་འཛིན་པོ་ཁེ་ཏེ་ན་ཡོང་ཅེས་ལ་ཐག་ཉེ་མོ་ཡོད་པར་མ་ཟད་ཁོ་ཅིག་ང་དང་འཁོན་འཛིན་པོ་ང་དང་ཁུར་ཏེ་ཀ་འདུག་ན་ནི་ང་དང་རང་ང་གནོད་སྐྱལ་ལ་ནོག་གསུངས་ཏེ་ནོག། ད་ང་དང་འཁོན་འཛིན་ཁུར་ཏེ་འདུག་ན་ང་དང་བསམ་མ་ནོག་ཨ་མི་ཡ་གནོད་པ་སྐྱལ་ཅེས་སི་བསམ་བློ་བཏང་སྟེ་ང་དང་འཁོན་འཛིན་ཁུར་ཏེ་འདུག་ག་ནོག། ད་འཁོན་འཛིན་པོས་ཨ་མི་ཡ་མ་གནོད་ད་ང་དང་རང་ང་གནོད་དེ་ཡོང་འདུག་ག་ལེ། ཨ་མིས་ང་དང་མ་མཐུན་ཁན་ཅིག་ཁོའི་ང་དང་སྤེ་ར་བཙོག་པོ་ཟེར་ཀྱག། ཁོས་ང་དང་བཙོག་པོ་བཅོས་ཀྱག། ཡང་མེད་ན་རང་ངི་ཀ་ས་ཞིང་རྡོ་ཀྱད་ང་དང་ཨ་ཅོ་ནོ་ཙོགས་ཤིག་ནང་ཁང་པ་གཅིག་པ་ཨི་ཟུག་ཞིག་ཡིན་ན་དེ་ཀ་ན་ང་དང་ལྐོག་སྟེ་ཁྱེར་ན་ཁོས་ང་དང་ཨིན་བ་བསམ་བློ་ངན་པ་ཁུར་ཏེ་ང་དང་མི་འདྲ་མི་འདྲ་བཅོས་ཀྱག་ཟེར་ཀྱག། ཨེ་ནི་བཅོ་ན་ཡང་ད་ང་དང་སེམས་སི་ནང་འཁོན་འཛིན་ཁུར་ཏེ་འདུག་ན་གྱོང་དང་པོ་བོ་སུ་ཕོག་ག་ནོག་ཟེར་ན་ང་དང་རང་ང་ཕོག་ག་ནོག། ག་ཟུག་གི་ཕོག་ག་ནོག་ཟེར་ན་ད་གོ་མེ་ཀ་ད་ཁར་ཇི་ཞིམ་པོའང་འགྲོ་བ་མ་ཡོང་། ཨེ་ནི་འཐུང་ཆ་ཞིག་རྒྱལ་ལ་ཡོད་ན་དོའང་འགྲོ་བ་མ་ཡོང་། ཨེ་ནི་མཚན་ལ་གཉིད་དང་རྒྱལ་ལ་མ་ཡོང་ན། གནོད་ཅེས་པོ་ཁོ་མ་གནོད་ད་ལེ། ང་ཏང་འཁོན་འཛིན་ཁུར་མཁན་ང་ཏང་རང་ན་རང་ང་གནོད་ད་ལེ། ག་ཟུག་གི་གནོད་ཀྱག་ཟེར་ན་གོ་མེ་ཀ་སེམས་ལ་སྡུག་བསྔལ་ཡོངས། སེམས་ལ་སྡུག་བསྔལ་ཡོང་བ་མ་ཟད་ལུས་ད་ཡང་ན་ཚ་ཡོང་ཅེས་སི་རྒྱུ་རྐྱེན་མང་པོ་ཞིག་དེ་ནས་ཀ་ན་སླེབས། ད་ངས་ཀ་ན་ཙ་པིག་ཞུས་པིན་སོང་པ་སང་ན་ད་ང་ཏང་ལུས་ལ་ན་ཚ་ཡོང་ས་ཁར་ཇི་རྒྱལ་ལ་མ་ཟ་ན་གཟུགས་པོར་རྒུད་ད་ནོག། ཧ་ལེ་དེ་ན་ཙོགས་ལ་ང་ཏང་མཚན་ལ་གཉིད་རྒྱལ་ལེགས་མ་ཡོང་ན་གཟུགས་པོ་ལ་གནོད་སྐྱལ་ལ་ནོག། དཔེར་ན་ང་ཏང་སྟོད་རྒྱུན་ན་ང་ཏང་གཟུགས་པོ་བདེ་མོ་ལུས་ས་ལ་ཟས་ལ་བརྟེན་དགོས་ཏེ་ནོག། ཟས་ལ་ཟས་བཞི་ཡོད་དེ་ནོག་ཧ་ལེ། ཧ་ལེ་ཏིང་ངེ་འཛིན་གྱི་ཟས། གཉིད་ཀྱི་ཟས། བསམ་པའི་ཟས། ཁ་ཟས་རགས་པ་ཟེར་མཁན་པོ། འོ་ད་ང་ཏང་གཉིད་དང་མ་ཁག་ཅན་ཆེད་ཀྱག། ག་ང་ཏང་ཊའིམ་ཅིག་དུས་ཚོད་ཅིག་ཡོང་ང་ནོག། ཉི་མ་གཅིག་གི་ནང་ག་གཉིད་ཆུ་ཚོད་ང་ཏང་དཔེར་ན་དག་ས་བྱས་ན་ང་ཏང་མི་རྒན་རབས་ད་དེ་ན་རྒན་པ་ནང་གཞོན་པ་ནང་ལོ་ཆུང་ཙེ་ངོ་ལ་སོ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 ་ཡོང་ང་ནོག། ད་ང་ཏང་རིགས་པོ་ལ་གྷན་ཊ་7། 6 7 8 ཚུགས་པ་ད་ང་ཏང་ངེས་པར་དུ་དགོས་སྲིད་ཀྱག། འོ་ད་དེ་ཙམ་ཞིག་གཉིད་མ་ཡོང་ན་ཉི་མ་གཟུགས་པོ་བདེ་མོ་རྩ་བ་ཉིད་ན་ལུས་ས་མ་ནོག། སོང་པ་སང་ན་གཟུགས་པོ་བདེ་མོ་ལ་མ་ལུས་ན་དེ་ཀ་ན་ང་ཏང་ནད་ན་ཚ་ཡོང་ང་ནོག། སོང་པ་སང་ན་ད་ང་ཏང་མི་མཐུན་མཁན་ནི་མི་ཞིག་གིས་གལ་ཏེ་ང་ཏང་ཨིན་བ་རྩོག་པོ་ཅོ་ན་ཡང་ང་ཏང་འཁོན་འཛིན་ཁུར་ཏེ་འདུག་ན་ང་ཏང་ཟས་ལ་འགྲོ་བ་མ་འོངས་པ་ན་ཟས་ཟ་སྙིང་མ་འགྲོ་བ་སང་ན་དེ་ཀ་ན་ང་ཏང་གཟུགས་པོ་སྐྱོ་པོ་སོང་པ་སང་ན་ཨ་མིས་ང་ཏང་ཨིན་བ་ཅང་མ་ཅོས་ཀྱག། ཧ་ལེ་གོ་མེ་ཀ་སྤེ་ར་རྩོག་པོ་ཅིག་ཟེར་ན་ད་ང་ཏང་རང་འཁོན་འཛིན་ཁུར་མཁན་པོ་བཞག་སྟེ་ང་ཏང་གཟུགས་པོའང་རྒུད། སེམས་ལའང་སྐྱིད་པོ་མ་འོངས་པ་སང་ན་ད་ཨ་ཕི་ལོག་ང་ཏང་མ་མཐུན་མཁན་ནི་དགྲ་བོ་ཞིག་ཡིན་ན་ཁོས་འོ་ད་མདང་དེ་རིང་མ་ན་འགྲིག་སོང་ཐོག་ཡེ་ང་ཏང་ཅ་བའི་འདུག་ཧེ་འདི་ན་བཟོ་སྟེ་ག་འདུག། ཁོ་ནི་ཁོ་རང་འཁོན་འཛིན་ཁུར་ཏེ་ཁོ་རང་ཁོ་རང་སེམས་ལའང་སྐྱིད་པོ་མེད། ཁར་ཇི་ཡང་ཟུག་མ་སོང་པ་སང་ན་གཟུགས་པོ་ཚང་མ་རྒུད་དེ་འཇིག་ད་ལྟོ་སང་སྐམ་སེ་སྐམ་སེ་སྐམ་སེ་ཆ་རུག་ཟེར་མཁན་འོ་ཟུག་ཡིན་ནོག། སོང་པ་སང་ན་འཁོན་འཛིན་ང་ཏང་ཁུར་ཏེ་འདུག་ན་གྱོང་པོ་སུ་ལ་ཡིན་ནོག་ཟེར་ན་ང་ཏང་རང་ང་རང་ང་ནོག། རང་ངི་དགྲ་བོ་ནི་ཐ་ད་ནོག། ཅི་ཐ་ད་ནོག་ཟེར་ན་ང་ཏང་གཟུགས་པོ་སྐྱོ་རུ་སོང་སྟེ་དེ་ནས་གཟུགས་པོ་སྐྱོ་རུ་ཆ་མཁན་པོ་ཅིག་དེ་ཀ་ན་ང་ཏང་ནད་ན་ཚ་མང་པོ་ཡོང་ང་ནོག། ནད་ན་ཚ་མང་པོ་ཡོང་མཁན་པོ་ཅིག་ང་ཏང་དེ་ནས་སྨན་ཁང་ང་བསྟེན་དགོས་ས་ནོག། ཨམ་ཆི་ལ་བསྟེན་དགོས་ས་ནོག། དེ་ཀ་ན་འགྲོ་སོང་མང་པོ་ཆ་ནོག། དེ་ཀ་ན་ང་ཏང་དུས་ཚོད་འཕྲོ་བརླག་ཆ་ནོག། ག་ང་ཏང་ནང་ཁང་པའི་ནང་ཡར་རྒྱས་བཏང་དགོས་ཤེས་ན་དེ་གོ་སྐབས་པོ་པུ་ར་ཤོར་བ་སང་ན་གལ་ཏེ་འཁོན་འཛིན་ཁུར་ཏེ་འདུག་ན་ང་ཏང་ད་ཨ་དགྲ་བོ་ཨ་གནོད་པ་སྐྱལ་ཡིན་བསམ་སྟེ་ཨང་བ་འཁོན་འཛིན་ཁུར་མཁན་བཅོས་ཏེ་ནོག། ད་དོན་དག་དངོས་པོའི་གནས་ཚུལ་ལ་གནོད་ཅེས་པོ་སུ་ལ་གནོད་དེ་ཡོད་ཀྱག་ཟེར་ན་ང་ཏང་རང་ང་གནོད་དེ་ཡོད་ཀྱག། འོ་སོང་པ་སང་ན་ད་གལ་ཏེ་ཁོས་ང་ཏང་ཨིན་བ་སྤེ་ར་རྩོག་པོ་ཟེར་ཏེ། ཁོས་ང་ཏང་ཨིན་བ་ཡང་མེད་ན་ས་ཞིང་རྡོ་སྐྱ་རྒྱུ་ནོར་ལོངས་སྤྱོད་ཅིག་འཕྲོགས་ཏེ། ཡང་མེད་ན་ང་ཏང་རྡུང་རྒྱབ་ཅིག་གཏོང་བཏང་སྟེ་ཡོད་ན་ང་ཏང་འཁོན་དུ་འཛིན་ཏེ་ཡོད་ན། འོ་ད་དེ་ཀ་ན་ང་ཏང་ཁོས་ཨིན་བ་ཟེར་མཁན་པོ་ཉུང་ཙེ་ཆ་ནོག་ག་ཟེར་ན་རྩ་བ་ཉིད་ནས་ཆ་མ་ནོག། གལ་ཏེ་ང་ཏང་ཡ་ཀ་ན་ས་ཞིང་རྡོ་སྐྱ་ཅིག་དང་ལྐོག་སྟེ་ཁྱེར་ཏེ་ཡོད་ནའང་དེ་ཨིན་བ་ཐོབ་བ་ནོག་ག་ཟེར་ན་ཐོབ་བ་མ་ནོག། འཁོན་འཛིན་ཁུར་ཏེ་ཅང་ཐོབ་བ་མ་ནོག། དོ་བ་སང་ཨིན་བ་ཡང་ཐོབ་དགོས་ཤ་ཨང་བ་ཅི་དང་ཟེར་དགོས་ཤ་ཡོད་ན་འཁོན་དུ་མ་འཛིན་ན་སྤེ་ར་བདེ་མོ་བཅོས་ཏེ་ཧྲོ་མ་ཡོང་ང་ཨིན་གསུམ་མེན་གསུམ་མི་སྤེ་ར་ངོ་བཅོས་ཏེ་ཨང་བ་ང་ཏང་ཅི་ཨང་བ་ཅི་ཟེར་དགོས་ཤ་འདུག། ང་ཏང་རང་ན་རང་ཐོབ་ཐང་ཅི་འདུག། དྲང་པོ་དྲང་རྐྱང་བཅོས་ཏེ་ཡིན་ལུགས་ཚུལ་ལྡན་བཅོས་ཏེ་ཧྲོ་མ་ཡོང་ང་འཁོན་དུ་མ་འཛིན་པར་བདེ་མོ་བཅོས་ན་ཁོ་འགྲིག་ཅེས་ཡོད་ཀྱག། འོ་དེ་མེད་ན་ང་ཏང་སེམས་ནང་ལ་འཁོན་འཛིན་ཁུར་ཏེ་འདུག་སྟེ་འོ་ཕན་ཐོགས་མ་ན་མེད་ཀྱག་ཟེར་མཁན་པོ་ད་དག་ས་ཡི་ཀ་ན་དེ་སྐོར་ལ་གསུང་ཡིན་ཅིག་བཏང་ཡིན་ནོག་ལེ། སོང་པ་སང་ན་ད་ང་ཏང་བདེན་པ་འཁོན་འཛིན་ནི་ད་སྐྱེ་བ་སྟིང་མ་ན་གནོད་ཅེས་པོ་ད་ཨ་ཟེ་ག་བོར། ཧ་ལེ་ཚེ་འདི་ཀ་རང་ངི་གཟུགས་པོ་ལ་འཕྲོད་བསྟེན་ལ་ཡང་གནོད་འདུག། ཧ་ལེ་རྒྱུ་ནོར་ལོངས་སྤྱོད་ལ་ཡང་གནོད་འདུག། འོ་དེ་ན་ཙོགས་ལ་ད་ང་ཏང་འཁོན་འཛིན་ཁུར་ཏེ་ཧྲོ་འོང་སེ་འདུག་ན་ང་ཏང་དེ་ནི་ད་མ་ན་སེམས་སྐྱིད་པོ་མེད་མཁན་འདུག་མཁན་པོ་ཅིག་ང་ཏང་མདུན་ལ་མི་རེ་ཡོང་མཁན་པོ་ཅིག་ང་ཏང་ད་རུང་ཨང་བ་ཁ་སྐྱེ་ཅེས་ཉེན་ཁ་ནོག་ག། སོང་སོང་ཨང་བ་ལོག་སེ་སོང་ཟེར་ཅིག་མིག་ལོག་རེ་བསྟན་ཅིག་རང་མཛའ་བོ་ངོ་ཤེས་ཉེ་མོ་རེ་ཡོད་ནའང་དེ་ངོ་ལའང་རྣམ་འགྱུར་རྒྱལ་ལེགས་མ་བསྟན་པ་སང་ན་ཁོང་ལོག་སྟེ་ཆ་ཅེས་ཤིག་ཁོང་ཐོ་རས་ན་མདུན་ལ་མི་འཁོར་མཁན་ཅིག། འོ་ད་དེ་ན་ཙོགས་ལ་ཡམ་དོ་ནི་མི་ཚང་མ་ཡང་ང་ཏང་མདུན་ལ་མ་ཡོང་ཅེས། ཡམ་དོ་ནི་མི་ཚང་མ་ཁེ་ཏེ་ན་འོ་ད་དེ་མི་ནི་རྒྱལ་ལ་མེད་མ་ན་ཧྲོན་ཅན་ཡོད་རྩོག་པོ་ཡོད། མ་ན་སྤེ་ར་དེ་ཧྲོ་འོང་སྟེ་ད་ང་ལ་སྤེ་ར་ཨི་ཟུག་ཞིག་ཟེར་ནག་པ་ཟེར་ཅིག་འོ་དུ་ཟེར་རན་པོ་ཅིག་བདེན་པ་འོ་འཁོན་འཛིན་ནི་བཞག་སྟེ་འོ་དེ་ཚང་མ་ཡོངས་པ་སང་ན་ད་ང་ན་འཁོན་འཛིན་པོ་ཁེ་ཏེ་ན་བདེན་པ་ཉོན་མོངས་པ་ང་ཏང་དུས་རྒྱུན་ན་མིང་བཏགས་ཏེ་ཡོད་དེ་ནོག། ཉོན་མོངས་པའི་ནང་གཅིག་ཡིན་ནོག། སོང་པ་སང་ན་དེ་ནའང་དེ་ནི་ཁོང་ཁྲོ་དང་འཁོན་འཛིན་ནི་རིགས་པོ་ཁེ་ཏེ་ན་ཉོན་མོངས་པའི་ནང་ཡང་རྩོག་པའི་ནང་རྩོག་པོ། ཧ་ལེ་བདེན་པ་རང་ང་ཏང་ཁ་ཡོད་ལག་ཡོད་ཀྱི་ང་ཏང་ཨིན་བ་རང་ན་རང་ང་གནོད་སྐྱེལ་མཁན་ཡིན་མཁན་པོ་ང་ཏང་ར་འཕྲོད་དེ་དེ་ཀུན་ང་ཏང་ཤེས་ཏེ་འདུག་ན་ང་ཏང་འཁོན་དུ་འཛིན་ན་མ་ནོག། འོ་ད་དེ་ཡོད་ན་ང་ཏང་མི་ཡ་སློབ་སྦྱོང་ཡོད་ཟེར་རན་པོ་ཅིག་འོ་ད་སློབ་སྦྱོང་ཚང་མ་འོ་དེ་སློབ་སྦྱོང་པོ་ནོག། འོ་ད་ང་ཏང་ཡི་གེ་འབྲི་ཅེས་སིལ་ཅེས་གཅིག་པོ་ཤེས་མཁན་པོའང་དེ་ཀུན་ན་སློབ་སྦྱོང་ཅིག་ད་ཡིན་ནོག། གལ་ཏེ་ང་ཏང་སེམས་ཀྱི་ ག་ང་ཏང་ནང་པ་སངས་རྒྱས་པའི་ཆོས་སི་ནང་གསུངས་ཏེ་བདེན་པ་སངས་རྒྱས་བཅོམ་ལྡན་འདས་ན་དག་ས་ཚུགས་པ་པཎ་གྲུབ་17་ལ་སོགས་པའི་མཁས་པ་པཎྜི་ཏ་རྣམས་ན་བརྒྱུད་དེ་ཡོངས་མཁན་ནི་ང་ཏང་དག་སའི་སེམས་ཀྱི་འདི་སློབ་སྦྱོང་ངོ་ཀ་མེད་ན་མི་ཚེ་སྟོང་ཟད་ལ་ཆ་ཆ་སི་ཉེན་ཁ་ཁེ་ཏེ་ན་དེ་ནས་ཀ་ན་ནོག་ལེ། འོ་ད་དང་དེ་རིང་ག་དེང་དུས་ཀྱི་ང་ཏང་མཐུན་པའི་ཧ་ལེ་ཚན་རིག་ཨིན་འགྲོ་ཨིང་ལིཤ་ཨིན་འགྲོ་ང་ཏང་ད་ཅིའི་སྐོར་ལ་མེཐྶ་ཨིན་འགྲོ་ད་དེ་ན་ཙོགས་ལ་ང་ཏང་སོ་ཤལ་ཧ་ལེ་ག་ག་ཟུག་ཞིག་ཨིན་ན་ཙམ་ཞིག་སློབ་སྦྱོང་ཡོད་ན་ཡང་གལ་ཏེ་ང་ཏང་སེམས་ཀྱི་སློབ་སྦྱོང་ངམ་ཡང་མེད་ན་ནི་ནང་པ་སངས་རྒྱས་པའི་ལྟ་གྲུབ་ནང་མཐུན་པའི་ཆོས་ཀྱི་སློབ་སྦྱོང་ག་མེད་ན་འོ་དེ་ནས་ད་དང་དེ་རིང་སློབ་སྦྱོང་གཅིག་པོ་ཁེ་ཏེ་ན་མ་ལྡང་མཁན་པོ་དང་དེ་རིང་སློབ་སྦྱོང་གཅིག་པོའི་ཀ་མ་འགྲིག་མཁན་པོ་ཁེ་ཏེ་ན་ང་ཏང་ཚང་མ་སང་ཤེས་དགོས་ཤེས། དེ་ཤེས་ཏེ་སྟིང་ན་ཡོང་ཅེས་ཅན་ནི་ང་ཏང་ཚ་བོ་ཚ་མོ་རང་ངི་ཕྲུ་གུ་ནོ་ནོ་ལེ་ནོ་མོ་ངུན་ལ་ཁེ་ཏེ་ན་འོ་ད་དང་དེ་རིང་ངི་དུས་ཚོད་ནང་མཐུན་པའི་ང་ཏང་ནང་པ་སངས་རྒྱས་སི་ཆོས་སི་ནང་གསུངས་མཁན་ནི་ག་ཉོན་མོངས་པའི་རིགས་པོ་ཀུ་ལེ་ཀུ་ལེ་ཉུང་ཙེ་ཅོ་ཅེས། ག་ཁེ་ཏེ་ན་ང་ཏང་བྱམས་པ་དང་ང་ཏང་སྙིང་རྗེ་ལ་སོགས་པའི་འོ་དེ་ཡོན་ཏན་ཅན་ནི་ཡང་མེད་ན་བསམ་བློ་བཟང་པོའི་རིགས་སི་བསླབ་བྱ་ཡོན་ཏན་ཀུན་ཁེ་ཏེ་ན་ང་ཏང་མང་ང་ན་མང་ང་རྒྱས་ས་ན་རྒྱས་ས་སྐྱེ་བཅུག་ཅེས་པོ་ཁེ་ཏེ་ན་ང་ཏང་ཀ་ཅོ་ཉན་ན། འོ་ད་དེ་ཀ་ན་ཁེ་ཏེ་ན་རང་གཞན་རོགས་གསུམ་ཚང་མ་ལ་བདེན་པ་རང་བདེ་སྐྱིད་དང་ལྡན་པ་ཞིག། འོ་ད་ང་ཏང་སྤྱི་ཚོགས་ག་ཟུག་ཞིག་ཨིན་ན་ཡང་མི་ཚང་མ་མཐུན་པོ་ཅོས་ཏེ་བདེ་མོ་ཅོས་ཏེ་འདུག་ཉན་ན་དོ་བ་སང་སྐྱིད་པོ་ཅང་མེད་ཀྱག་ལེ། ང་ཏང་འཁོན་འཛིན་ཁུར་ཏེ་ཀ་ཡོད་ན་ག་ངེད་ཅག་ཚང་མ་ང་ཏང་ཉམས་མྱོང་ཡོད་དེ་ནོག་པ། གལ་ཏེ་རང་ང་ཏང་རང་ན་སྔན་ལ་མ་མཐུན་མཁན་ཅིག་ཡང་མེད་ན་མིས་ང་ཏང་ཨིན་བ་སྤེ་ར་བཙོག་པོ་ཟེར་ཏེ་ང་ཏང་འཁོན་འཛིན་ཁུར་ཏེ་ཡོད་མཁན་ནི་གྲོང་པ་ཞིག་ཡང་ན་མི་ཞིག་ཨིན་ན་ད་ཉི་མ་ཅིག་ང་ཏང་འདུག་སྤེར་སྐྱིལ་ཅིག་ག་ཡང་མེད་ན་ཡང་མི་རེ་ན་མཉམ་པོ་ཨི་ཟུག་གི་ལྷེ་བན་པོ་ཅིག། ཁོས་ང་ཏང་ཨིན་བ་ཟ་ཅེས་བཏང་ཀྱག་འཐུང་ཅེས་བཏང་མ་བཏང་ཀྱག། ཁོས་ང་ཏང་ཨིན་བ་འཁོན་འཛིན་ཅང་ཁུར་ཏེ་མེད་ཀྱག། སྔན་ལ་ད་ཨིན་བ་བཙོག་པོ་ཅོས་ཀྱག་ཨིན་ན་ད་ཁོ་ཨར་བརྗེད་དེ་མེད་ཀྱག། གལ་ཏེ་ང་ཏང་སེམས་སི་ནང་འཁོན་འཛིན་ཁུར་ཏེ་ཡོད་ན། དེ་གྲོང་པའི་ནང་དེ་མི་ངོའི་མདུན་ལ་སོང་སྟེ་ཁོས་ང་ཏང་ཨིན་བ་རྒྱལ་ལ་ཅོ་ཨན་པོ་ཅིག་ང་ཏང་སེམས་སི་ནང་ཅི་ཡོང་ང་ནོག། འོ་ང་ཏང་རང་ཁོ་ནོར་ཏེ་ང་ཏང་འཁོན་འཛིན་ཁུར་ཏེ་ཡོད་པ་སང་ན་མ་སྐྱིད་མཁན་ཅིག་ཙོགས་ཤིག། དེ་ཀ་ན་ཁེ་ཏེ་ན་ཁོས་ཨིན་བ་ང་ཏང་ཟ་ཅེས་འཐུང་ཅེས་ཤིག་བཏང་སྟེ་ཡོད་ནང་དེའོ་ཞིམ་པོ་མ་ཚོར་མཁན་ཅིག། བྲོ་བ་མེད་མཁན་ཅིག། ཧ་ལེ་སོང་པ་སང་ན་འོ་དེ་ཚང་མ་ཁེ་ཏེ་ན་ག་ན་ཡོང་བ་ཀྱག་ཟེར་ན་ང་ཏང་འཁོན་འཛིན་ནི་བཞག་སྟེ་ཡོངས་ཏེ་ནོག་ལེ། སོང་པ་སང་ན་འཁོན་འཛིན་པོ་ཁེ་ཏེ་ན་བདེན་པ་རང་ང་ཏང་གནོད་སྐྱེལ་མཁན་མ་ཆེན་མོ་ཞིག་ཨིན་ནོག། སོང་པ་སང་ན་ད་དེ་རིང་ང་ཏང་མགོན་པོ་ཀླུ་སྒྲུབ་ཀྱིས་ག་རྒྱལ་པོ་བདེ་སྤྱོད་བཟང་པོ་ལ་སོགས་པའི་ང་ཏང་ཚང་མ་ལ་འོ་ད་འཁོན་འཛིན་ནི་སྐྱོན་པོ་ཨི་ཟུག་ཞིག་ཡོད་དེ་ནོག། འཁོན་འཛིན་པོ་ཁེ་ཏེ་ན་རྩ་བ་ཉིད་ན་ཁུར་དགོས་ས་མ་ནོག་བསམ་སྟེ་ང་ཏང་མ་ནོག་གསུངས་ཏེ་དེ་ནི་ང་ཏང་གསལ་པོ་ཅོས་ཏེ་བདེ་མོ་ཅོས་ཏེ་དཔེ་དང་བཅས་པ་ང་ཏང་ག་ཟུག་ག་ཨ་ཟུག་ཅོས་ཏེ་གསུངས་ཏེ་ག་ལེ། སོང་པ་སང་ན་ད་དེ་བོ་ཁེ་ཏེ་ན་ང་ཏང་བདེན་པ་ཉི་མ་རེ་རེ་ནང་རེ་རེ་སློབ་སྦྱོང་པོ་ཁེ་ཏེ་ན་ང་ཏང་སློབ་སྦྱོང་གི་ཚིར་ཀ་རང་བསམ་སྟེ་སློབ་སྦྱོང་ཨིན་རང་བསམ་སྟེ་ད་འོ་ང་ཚོར་བ་ང་ཐོས་པ་དེ་ཚེར་མ་ཅིག་ང་ཉན་པིན་པ་ཟེར་ཏེ་མ་བཞུགས་ས། འོ་ཡང་ཡང་ཉན་ན་མཛད་དེ་དེ་ཀ་ན་ཁེ་ཏེ་ན་ང་ཏང་འོ་ད་ང་ཏང་སེམས་ལ་ཡར་རྒྱས་ང་ཏང་ནམ་སང་རྒྱལ་བ་རིན་པོ་ཆེས་བཀའ་ཆོས་སལ་ཙ་ན་དུས་གཅིག་ནང་ནངས་མོ་གཉིས་ཀྱི་ནང་སེམས་ལ་འགྱུར་བ་ཁྱོང་མོལ་ཏེ་བཀའ་སློབ་སལ་འདུག་ག་ལེ། འོ་སེམས་ལ་འགྱུར་བ་ག་ཟུག་གི་ཁྱོང་ཉན་ནོག་ཟེར་ན་དེ་འདི་བསླབ་བྱ་གུན་ང་ཏང་ཤེས་ཏེ་འདི་བསླབ་བྱ་གུན་ཡང་ང་ཏང་ཡང་ཡང་བསམ་བློ་བཏང་ཨན་པོ་ཅིག་བདེན་པ་ཁོང་ཁྲོ་བ་སྐྱོན་ཡོད་མཁན་འཁོན་འཛིན་ལ་སྐྱོན་ཡོད་མཁན་ཁོང་ཁྲོའི་ཉེས་དམིགས་ཁོང་ཁྲོ་མེད་པ་ང་ཏང་བཟོད་པ་སྒོམ་ན་བཟོད་པའི་ཕན་ཡོན་པོའམ་བཟོད་པ་སྒོམས་པའི་ང་ཏང་ཕན་ཐོགས་པོ་ཙམ་ཞིག་ཡོད་མཁན་པོ་ང་ཏང་ཤེས་ན་སྟིང་མ་ན་དེ་ཀ་ན་ང་ཏང་ཡང་ཡང་བསམ་བློ་བཏང་མི་དགོས་ས་ཁོ་རང་རང་བཞིན་གྱི་འཁོར་ཏེ་ཡོང་ཆ་ཞིག། ཧ་ལེ་དེ་བ་ང་ཏང་དཔེ་ཆ་ཚིག་ཅིག་དང་བཟུང་དགོས་ཤེས་ཅང་མེད་ཀྱག། ཁོ་རང་དེ་བསམ་བློ་ང་ཏང་ཤེས་ཏེ་བདེན་པ་ཁོང་ཁྲོའི་ཉེས་དམིགས་དང་བཟོད་པའི་ཕན་ཡོན་གུན་ང་ཏང་ཤེས་ཏེ་ཡང་ཡང་བསམ་བློ་བཏང་ན་འོ་ད་དེ་བ་སང་ཚ་ལྷག་པའི་ང་ཏང་སློབ་སྦྱོང་ཅིག་ཅི་ཡོད་ཀྱག་ད། འོ་སོང་པ་སང་ན་ཚེ་འདི་ཡ་ཕན་ཆས། ཚེ་རབས་ཕྱི་མ་ན་ཕྱི་མ་རྣམས་སུ་བརྒྱ་ཕྲག་མང་པོ་བར་དུ་དེ་བག་ཆགས་བཟང་པོ་ལུས་ཤེས། རང་ཚེ་འདི་ཀ་བཟའ་བཏུང་ལོངས་སྤྱོད་རྒྱས་བསྡུས་ཤིག་ག་ཟུག་ཞིག་ཡོད་ནའང་བདེ་སྐྱིད་ནང་མཉམ་པོ་ལོངས་སྤྱོད་ཅེས། རང་ཡང་མདུན་ལ་འཁོར་མཁན་ནི་དུད་འགྲོ་བ་ལང་ཡིན་འགྲོ་མི་ཡིན་འགྲོ་ཁྱིམ་མཚེས་ཡིན་འགྲོ་གཉེན་དྲུང་ཡིན་འགྲོ་སྤུན་ཟླ་ཡིན་འགྲོ་ག་ཟུག་ཞིག་ཡིན་ན་ཁོང་ཚང་མ་ནང་མཉམ་པོ་མཐུན་པོ་ནང་དགའ་མོ་ནང་ཁོང་ཚང་མ་ཡང་ང་ཏང་བཞག་སྟེ་བདེ་སྐྱིད་ཕུན་སུམ་ཚོགས་པ་ཅིག་དང་ལྡན་ཅེས་ཤིག། དཔེར་ན་ག་ང་ཏང་གྲོང་པ་ཞིག་ཡིན་ནའང་ཨ་བ་ལེ་བདེན་པ་སེམས་རྒྱུད་ཞི་ཞིང་དུལ་བ་ཞིག་དང་བཟང་པོ་ཞིག་དང་ཨི་ཟུག་ང་ཏང་ཁོང་ཁྲོ་མ་ཟ་མཁན་ཅིག་ཡོད་ན་དེ་བོ་བཞག་སྟེ་དེ་ཕྲུ་གུ་ཚང་མ་ཚ་བོ་ཚ་མོ་ན་བཟུང་སྟེ་དེ་ཁོའི་དེ་བག་ཆགས་པོ་ཁེ་ཏེ་ན་དེ་ཚ་བོ་ཚ་མོ་ཚུགས་པ་སླེབས་འདུག་ག་ལེ། ང་ཏང་མཐོང་ཅིག་དང་ཡིན་ནོག་ག་ལེ། འོ་སོང་པ་སང་ན་ད་བདེན་པའི་ང་ཏང་བཟང་སྤྱོད་ཡ་རབས་བཟང་སྤྱོད་ཟེར་མཁན་པོ་འོ་ད་འདི་ངོ་ནས་ཀ་ན་རོག། དཔེར་ན་ང་ཏང་ལ་དྭགས་པ་ཡིན་ན་ལ་དྭགས་པ་ཡ་རབས་བཟང་སྤྱོད་ཡོང་འདུག། ལ་དྭགས་པ་རིག་གཞུང་མ་དྲག་པོ་ནོག་ཟེར་མཁན་པོ་ང་ཏང་དེ་རྩེ་གླུ་བཏང་ཅེས་ངོ་ན་རིག་གཞུང་ཅིག་ཡིན་ད་ཡིན་ནོག། ད་བདེན་པའི་རིག་གཞུང་པོ་ག་ན་ནོག་ཟེར་ན་འོ་ད་ང་ཏང་ཁོང་ཁྲོ་ཉེས་དམིགས་མཐོང་སྟེ། འཁོན་འཛིན་ལ་ཉེས་དམིགས་མཐོང་སྟེ་བཟོད་པའི་ཕན་ཡོན་མཐོང་སྟེ་འོ་དེ་ལམ་པའི་ཀ་ན་འགྲུལ་ན་བདེན་པ་ང་ཏང་ཤེས་རིག་པོའང་བདེན་ན་ནོག། ང་ཏང་རིག་གཞུང་པོའང་བདེན་ན་ནོག། དེ་རིག་གཞུང་པོ་བཟང་པོ་ཡིན་ན་ཡིན་ཟེར་རིན་ཆོག་ཤ་ཞིག་དང་འོ་དེ་ཤེས་རིག་པོ་ཁྱེར་ཏེ་ན་བདེན་པ་ག་དོན་དང་མཐུན་པ་ཞིག་དང་བདེན་པ་ཚུལ་དང་མཐུན་པ་ཞིག་ཡིན་ཟེར་ན་ཟེར་རིན་ཆོག་ཤ་ཟེར་ནོག། དེ་མེད་ན་དེ་ཚང་མ་ཅང་མེད་པ་འཛིང་མོ་བཏང་མཁན་ཅིག་ང་ཏང་རྩེ་གླུ་ག་ཟུག་ཞིག་དྲག་པོ་ཞིག་བཏང་ཡང་ན་དེ་ནང་སེམས་ལ་བདེ་སྐྱིད་ཡོང་ཉན་ན་ནོག་ཟེར་ན་ཡོང་ཉན་ན་མ་ནོག། ག་སེམས་ལ་བདེ་སྐྱིད་མེད་ན་གཟུགས་པོ་ཐང་པོ་ལུས་ས་མ་ནོག། སེམས་དང་གཟུགས་པོ་གཉིས་ཀ་གི་དྲང་པོ་མེད་ན་མིའི་མི་ཚེ་རྣམས་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་སྟེ་གོ་མ་ཆོད་ད་ནོག་ལེ། སོང་པ་སང་ན་ད་ང་ཏང་འོ་དེ་ཚང་མ་ཤེས་ཏེ་འདུག་དགོས་ཤེས་པོ་མ་ཁག་ཅན་ཡིན་ནོག། ད་དུས་ཚོད་སོང་ཚར་ཏོག། ཚང་མ་ལ་ཐུགས་རྗེ་ཆེ། ཇུ་ལེ།